ສະບາຍດີທຸກຄົນ, ສຳລັບຄລິບນີ້ດຽວເຮົາຊິພາຍ່າງເລາະເບິ່ງຕົ້ນໝາກຫຸ່ງອ້ອມບ້ານເນາະ, ລອບບ້ານ. ປີນີ້ເຮົາປູກໄວ້ຫຼາຍເນາະ, ປູກຕົ້ນໝາກຫຸ່ງກໍໄດ້ເດືອນກວ່າແລ້ວ, ເກືອບຈະ 2 ເດືອນແລ້ວ, ບາງຕົ້ນກໍເລີ່ມອອກດອກແລ້ວເນາະທຸກຄົນເນາະ. ແຕ່ວ່າມັນຈະປູກບໍ່ເທົ່າກັນຫັ້ນນະ, ບາງຕົ້ນກໍຊິແບບຕາຍແລ້ວເຮົາກໍຈະເອົາມາສອນຫັ້ນນະ. ອັນນີ້ເຮົາໄດ້ເດືອນກວ່າເນາະ, ເກືອບ 2 ເດືອນ. ງາມໆທຸກຄົນ. ແຕ່ວ່າເຮົາກໍບໍ່ໄດ້ໃສ່ອີ່ຫຍັງຫຼາຍດອກ, ກໍຄືແບບມີຂີ້ໄກ່ກັບຂີ້ງົວເນາະ, ກໍໃສ່ປະມານ ປູກມາໃສ່ປະມານສອງຄັ້ງເນາະ ຫາສາມຄັ້ງ, ແຕ່ວ່າໃສ່ໜ້ອຍດຽວ ໃສ່ບາງໆເນາະ. ອັນນີ້ເປັນດິນທີ່ເຮົາເອົາມາປູກ, ດິນປູກກັບດິນໜ້າດິນນັ້ນແຫຼະ. ນີ້ສາມສະຫາຍໝາກມ່ວງນະທຸກຄົນ, ເປັນຕາສະອອນ, ງ່າຈົນກອງຈຳດິນເລີຍ, ຄວາມເປັນຄວາມດົກ. ໝາກຫຸ່ງເຮົາປູກ, ອັນນີ້ໝາກຫຸ່ງເຮົາບໍ່ໄດ້ຄັດເລືອກເນາະທຸກຄົນເນາະ, ອັນນີ້ເຮົາກິນແລ້ວເຮົາເອົາຂີ້ເຫຍື້ອໄປຖອກໃສ່ສວນຜັກຫັ້ນນະ, ມັນເກີດ ເຮົາກໍເລີຍບົງໄປປູກເນາະ. ມັນກໍເລີຍແບບວ່າ ແຕ່ວ່າສົມມຸດວ່າບາງຕົ້ນເຮົາກໍຈະປູກເປັນສອງເປັນສາມນະ, ແບບເຮົາຈະຄັດເລືອກວ່າຈັກໜ້ອຍໃຫ້ມັນອອກດອກ ເຮົາຊິຄັດເລືອກເອົາຕົ້ນທີ່ສົມບູນ ເຮົາກໍຊິຕັດອອກເນາະທຸກຄົນເນາະ. ອັນນີ້ໝາກເຜັດເຮົາກໍຍັງກິນໄດ້ຕະຫຼອດຢູ່ເນາະ, ດົນລະ. ອັນນີ້ບໍ່ງາມປານໃດ, ດິນແບບມັນເຫຼືອປະມານສາມຕົ້ນສີ່ຕົ້ນເນາະ ຢູ່ນີ້ເນາະ, ເພາະວ່າດິນມັນແຂງ ແລ້ວກໍໝາ ມັນກໍງາມຢູ່ ແຕ່ວ່າໝາຫຍອກກັນ ແລ້ວໄປເຮັດໃຫ້ຍອດເພິ່ນຫັກຫັ້ນນະ, ເພິ່ນກໍເລີຍແບບຂະຫຍາຍໂຕຊ້າໜ້ອຍໜຶ່ງ. ອັນນີ້ກໍເລີ່ມເປັນດອກຫຼາຍແລ້ວເນາະທຸກຄົນເນາະ, ອີກປະມານ 2 ເດືອນນີ້ໜ້າຈະເປັນໜ່ວຍລະ, ໜ່ວຍໃຫຍ່ລະ. ອັນນີ້ເຮົາເສຍຫຍ້າມື້ວານນີ້ ເຮົາກຳລັງຊິລົງຜັກເນາະທຸກຄົນ. ຝົນຕົກກໍເຮັດໃຫ້ຫຍ້າຂຶ້ນຫຼາຍໆ, ກະປະມານອີກອາທິດສອງອາທິດຊິໃຫ້ຄົນມາຕັດຫຍ້າແລ້ວເນາະ, ໃຫ້ມັນຍາວກວ່ານີ້ໜ້ອຍໜຶ່ງ ເພາະວ່າຍາມຝົນຫຍ້າມັນເກີດໄວເນາະ. ມາເບິ່ງໝາກຫຸ່ງ, ເບິ່ງສະເພາະໝາກຫຸ່ງ. ອັນນີ້ຈະເປັນພັນທຳມະດາ, ພັນພື້ນເມືອງເຮົານີ້ແຫຼະ, ມັນຊິຕົ້ນໃຫຍ່ຕົ້ນສູງເດ້ເນາະ. ອັນນີ້ເປັນພັນເຕ້ຍ, ເພິ່ນກໍເລີ່ມມີດອກແລ້ວເດ້ທຸກຄົນ, ນີ້ດອກກໍເລີ່ມເຕັມແລ້ວ. ປີນີ້ເຮົາປູກຫຼາຍເນາະ ເພາະວ່າໜຶ່ງກໍຄືແບບບໍ່ມີເວລາຊິມາປູກຢ່າງອື່ນແດ່, ແບບເຮົາຕ້ອງໄດ້ດູແລແຕ່ປູກຜັກສະເພາະໄວ້ກິນນີ້ນະ. ດຽວຊິປູກຜັກຊ່ວງໜ້າຝົນນີ້ນຳ ວ່າຊິປູກອີ່ຫຍັງດີ, ແຕ່ວ່າແກ່ນຜັກເຮົາເອົາມາຫຼາຍຢູ່ເນາະ, ບໍ່ຮູ້ວ່າຊິປູກອີ່ຫຍັງ. ປູກຫອມປ້ອມກະມີອັນນັ້ນກິນ, ແຕ່ວ່າເຮົາໄປມື້ນີ້ເຮົາຊິໄປຊື້ມຸ້ງມາກາງເນາະ, ມີໂຕນົກຂະໜາດຫຼາຍນະ. ດຽວຊ່ວງໜ້າຝົນນີ້ກໍຊິປູກຜັກກາດໄວ້ກິນໜ້ອຍໜຶ່ງ, ແລ້ວກໍຊິປູກພວກຫອມປ້ອມ ລອງເບິ່ງວ່າເພິ່ນຊິເກີດບໍ່ໃນຊ່ວງໜ້າຝົນນີ້. ມັນກໍຄ່ອນຂ້າງຈະຍາກແດ່ ຜັກຊີພວກອັນນີ້ກໍຊິປູກໄວ້ເລັກໆນ້ອຍໆເນາະ. ຊິລອງເບິ່ງພັນຜັກວ່າເຮົາປູກໝາກນາວ ມີໝາກນາວ ຊື້ໝາກນາວມາຍັງບໍ່ທັນໄດ້ຫວ່ານເລີຍ ຍັງບໍ່ໄດ້ປູກເນາະທຸກຄົນ. ຕອນແລງມື້ນີ້ເຮົາກໍຊິມາປູກນຳກັນ ຊິປູກຂີງປູກຫຍັງໄວ້ກິນເດ້. ບາຍບາຍເດີທຸກຄົນ.